ଏ ଯେତେ ତୋହର ରସିଆ ଅଛନ୍ ଗୁରି, ସମକନୁ ସୁନ୍ଦରା ମୁଇଁ। କାଁ ହେଲା ବୋ? କାହିଁ ଲାଗି କାନ୍ଦୁଛୁ? କୁକୁଡ଼ା ମରିଗଲା। ଶଲା, ତୁଇ କୁକୁଡ଼ା ଲାଗି ଯେତିକି କାନ୍ଦଲୁ ନା, ମୋର୍ ବୁଆ ମଲା ଟାଇମରେ ତ ମୁଇଁ ସେତିକି ନାଇଁ କାନ୍ଦି ବୋ। ମୋର୍ କୁକୁଡ଼ା ଅଣ୍ଡା ଦେଇସି, ତୋର୍ ବୁଆ ଅଣ୍ଡା ଦେଇସି କାଏଁ? No, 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 no. ଇଆଡ଼େ ଟିଟିଲାଗଡ଼, ସେଆଡ଼େ କେ ବଲାଙ୍ଗୀର। ସେଆଡ଼େ ଟିଟିଲାଗଡ଼, ଇଆଡ଼େ କେ ବଲାଙ୍ଗୀର। ମଝିନେ ତ ପକ୍ଷୀର ବଜାର ରେ ଗୁଡ଼ି ଗାଇ, ତାର୍ ପାଶେ ରହିଛେ ଆମର ଘର। ଆମର୍ ସମ୍ବଲପୁର ଥରେ ବୁଲି ଆସ, ଭୁଲି ନାଇଁ ପାର ଗା ସତେ। ରୋଷେଇ କରି ଆମେ ଫସେଇ ଦେମୁ ଧନ। ଆରେ ରୋଷେଇ କରି। କାଁ ହେଲା? ଜାନିତା, ତୋର୍ ବୟଫ୍ରେଣ୍ଡ କେ ସଜନୀ ଲୋ। କାଏଁ ଯେ? ମୁଇଁ ମୋର୍ ଚାକର୍ ବନାମି। ମୋର୍ ନୂଆ ହିରୋଇନ ମତେ ଭଲ୍ ପାଉଛେ, ତତେ କାଏଁ ଯେ ବାଜୁଛେ, ତତେ କାଏଁ ଯେ ବାଜୁଛେ। ଛୋଟ୍ ନାଇଁ ବଲବୁ କଟିଆ ବେଚୁଁ କେଁ, ନାଇଁ ଦେବୁ ତୁଇ ପଣତ ଆଡ଼ି। ସବ୍ ଦେଖି କରି ଜାଗା ବାଛି ସତେ ଗୋବୋ ଗୋବୋ। TMK, TMK, Remix, Remix, Remix। ଏ ଚୁପ୍, ଚୁପ୍, ଚୁପ୍। ଆରେ ସୁର୍ ମିଲା ରେ, ସୁର୍ ମିଲା, ବଦନାମ କରୁଛୁ ରେ ଆଡ଼ି। ଆଚ୍ଛା, ଠିକ୍ ଅଛେ। ତେରି ଦିୱାନୀ। ବଲସୁ, ହରେ ସୀମା। କାଁ ହେଲା ଗୋ? ତୋର୍ ଲାଗି ମୁଇଁ ଗାଡ଼ମି କୁମା। ସତେ କେଁ? ହଁ ବଏଲେ ସିନେମା ଯିମା। ଯା ଭା। କରିଦେମି ମୁଇଁ ଜୀବନ ବୀମା। ଛି। ସମିଆ ପାଇଲେ ମାରତି ଚୁମା। ପଦମପୁର ତ ଇନ ନିନରେ ନନି, କେତନି କେତନି ବାଟ ଦେଖେଇ ନେମି ତତେ ରେ ନନି ପଦମପୁରର ନାଟ। ମାମୁଁ ଗୋ ମାମୁଁ, ମାମୁଁ ଗୋ ମାମୁଁ, ଟୁକେଲ ଗୁଟେ ନାଇଁ ଦେଲ ମତେ। ମାମୁଁ ଗୋ ମାମୁଁ, ମାମୁଁ ଗୋ ମାମୁଁ, ଟୁକେଲ ଗୁଟେ ନାଇଁ ଦେଲ ମତେ। ତମ ଟୁକେଲ କଟାଇ ଖାଇଲି ବେଲା।